କେତେ ହସବୁ ରେ ବାବୁ। ଏ ବୀର। ଆହା। ଆରେ ଶୈବ ନୈବ ନ ବାବୁ ସୁନୀଲ, ଯେନ୍ ଛୁଆକେ ଆଜ୍ଞା ତାର ମା ବୁଆ ଦୁଇ ଅକ୍ଷର ପାଠ ପଢ଼େଇ ନାଇଁ ପାରନ୍, ହଁ, ସେ ଛୁଆର ଲେଖେନ୍, ହଁ, ତାର ମାଟା ତାର ଶତ୍ରୁ, ହଁ, ଆର୍ ତାର ବାପାଟା ହେଉଛେ ତାର ବୈରୀ। ବୈରୀ। ସେ ପୁତ୍ର ସଭାଥି କେତେବେଲେ ସ୍ଥାନ ନାଇଁ ପାଏ। ହଁ, ହଁ। ବୁଝଲୁ ଭାଇ? ହଁ। ଯିଏ ଯେନ୍ଟା ଜାନିଛ କହ ରେ ଭାଇ। ହଁ, ହଁ। ଇ ପିରିୟଡ଼ କାଣା ଗାଇଲ ହୋ ଶିବଙ୍କର? ହଁ। ଭଜନ ତ ଉଠି ନୁହେଁ ପାର ଭାଇ ତୁମେ। ହଁ। କାଁ ବୋଲଛେ? ଆରେ ଦେଖିଲେ ଲାଗୁଛି ହସ। କାଣା ସେଟା? କାଣା ଦେଖିଲେ ହସା ଲାଗୁଛେ? ଆରେ ଗଧର କେଡ଼େ ସାହସ, ଦେଖିଲେ ଲାଗୁଛି ହସ। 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 ଏ ପିଲା, ଗଧ କାଣା କରସି? ହଁ, ହଁ। ଆରେ ପିଠି ଗର୍ବ ଭାର ବୋହି ଘୋଡ଼ା ପଛେ ଧାଇଁ ଧାଇଁ। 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 ଗର୍ବର ଭାର ବୋହିଛେ ଗଧ। ହଁ, ହଁ। ଖାଇବାକେ ଚେଷ୍ଟା କଲା। ହଁ, ହଁ। ଘୋଡ଼ାର ପଛେ ଦୌଡ଼ିମି ବଏଲା। ହଁ, ହଁ। ଦୌଡ଼ିଲା ବି ହେବାକି। ହଁ। ହେଲେ ଘୋଡ଼ାକେ ପହୁଞ୍ଚାବା। ହଁ, ହଁ। ଏଛେନ୍ କାଣା କରୁଛେ? ହଁ। ଦେଖ କାଣା କରୁଛେ ଗଧ ଯେ। ହଁ, ହଁ। ଆରେ ଶୋଇଛି ହୋଇ ନିରାଶ, ଦେଖିଲେ ଲାଗୁଛି ହସ। ଗଧର କେଡ଼େ ସାହସ, ଦେଖିଲେ ଲାଗୁଛି ହସ। ଗଧର କେଡ଼େ ସାହସ, ଦେଖିଲେ ଲାଗୁଛି ହସ। ଗଧର କେଡ଼େ ସାହସ, ଦେଖିଲେ ଲାଗୁଛି ହସ। ଇମାନେ ପରେ ଖାଲି ନୂଆ ନୂଆ ଗାନା ଗାଉଛନ୍। ଭାସି ନାଇଁ ଗଲୁ, ଗୁଟେ ଭାଟ୍‌ଟେ ଦେମା। ମନଶିକ୍ଷା ଉପରେ ଆଧାରିତ। ଆରେ ଢକ ଢକ ପୀରେ ମନ, ଆରେ ବାବା ନାମ ନିଶାକେ, ଢକ ଢକ ପୀରେ ମନ, ବାବା ନାମ ନିଶାକେ, ଢକ ଢକ ପୀରେ ମନ। ବାବା ନାମ ନିଶାକେ, ଢକ ଢକ ପୀରେ ମନ। ଏ ପିଲା, ଆରେ ବାବାର ନାମ ନିଶାକେ, ଢକ ଢକ ପୀରେ ମନ। ବାବାର ନାମ ନିଶାକେ, ଢକ ଢକ ପୀରେ ମନ। ବାବାର ନାମ ନିଶାକେ, ଢକ ଢକ ପୀରେ ମନ। ଏ ବାବୁ, ଦୁନିଆ ଥି ଅନେକ ନିଶା ଅଛେ। ହଁ, ହଁ। जाम पर जाम पीने से क्या फायदा? ହଁ। जाम पर जाम पीने से क्या फायदा? क्या फायदा? रात बीती उतर जाएगी। हाँ, हाँ। बाबा नाम का प्याला पी ले बंदा। हाँ। तेरा जिंदगी सुधर जाएगी बोला। हाँ, हाँ। ଆରେ ଢକ ଢକ ପୀରେ ମନ, ବାବା ନାମ ନିଶାକେ, ଢକ ଢକ ପୀରେ ମନ, ବାବା ନାମ ନିଶାକେ, ଢକ ଢକ ପୀରେ ମନ। ରେ ମନ, ହଁ। ଏ ପାଗଳା ମନ, ହାଁ? ତୁଇ କେନ୍ ରସକେ ପିଉଛୁ, କେନ୍ ରସକେ ଛାଡ଼ିଛୁ? ହଁ, ହଁ। ଆରେ ଖଣ୍ଡ ମିଠା ରସ ଛାଡ଼ି ତୁଇ, ଖଣ୍ଡ ମିଠା ରସ ଛାଡ଼ି ତୁଇ, ଖଣ୍ଡ ମିଠା ରସ ଛାଡ଼ି ତୁଇ, ଖଣ୍ଡ ମିଠା ରସ ଛାଡ଼ି ତୁଇ। ରହିଯା, ରହିଯା, କେନ୍ଟା ପିଉଛୁ? ଆରେ ପିଉ ପିତା କଷାକେ, ଢକ ଢକ ପୀରେ ମନ, ବାବା ନାମ ନିଶାକେ, ଢକ ଢକ ପୀରେ ମନ, ବାବା ନାମ ନିଶାକେ, ଢକ ଢକ ପୀରେ ମନ, ବାବା ନାମ ନିଶାକେ, ଢକ ଢକ ପୀରେ ମନ। ବାବୁରେ, ହଁ। କେନ୍ ନିଶାଟା କେନ୍ଟା? ହଁ, ହଁ। ଆମେ ଯେନ୍ ନିଶା ପିଉଛୁ ସେଟା କେନ୍ତା? ହଁ। ଆଉ ବାବାର ନାମ ଥି ଯେନ୍ ନିଶା ଅଛେ ସେଟା କେନ୍ତା? ହଁ। ଆରେ ଆଉ ସବୁ ନିଶା ଫସର ଫସାରେ ଘରେ ଥି ଯାଏସି ଛାଡ଼ି, ମନ ମତୁଆଲା ଘରେ ଥି ଯାଏସି ଛାଡ଼ି। ଆଉ ସବୁ ନିଶା ଫସର ଫସାରେ ଘରେ ଥି ଯାଏସି ଛାଡ଼ି, ଘରେ ଥି ଯାଏସି ଛାଡ଼ି। ଆଉ ସବୁ ନିଶା ଫସର ଫସାରେ ଘରେ ଥି ଯାଏସି ଛାଡ଼ି, ଘରେ ଥି ଯାଏସି ଛାଡ଼ି। ଏ ମନ ମତୁଆଲା, ହଁ। ତୁଇ କେତେ ଆଖଡ଼ା କରବୁ? ହଁ। ହେଲେ ବାବାର ନାମ ନିଶାଟା କେନ୍ଟା? କେନ୍ଟା? ଆରେ ଯଦି ଗଲୁ ମାତି, ନା ନାଇଁ ପାରୁ ଚେତି, ଦିନ ରାଏ ସୁଲ ଘଡ଼ି, ମନ ମତୁଆଲା ଦିନ ରାଏ ସୁଲ ଘଡ଼ି। ତୁଇ ଯେନ୍ ନିଶା ଖାଉଛୁ, ହେଥିର୍ ଲାଗି ଜମିନ ବାଡ଼ି ଘର ଦୁଆର ନୁ ଗହନା କରି ଦଉଛୁ। ହଁ। କିନ୍ତୁ ଇ ନିଶା ଦି କାଣା ଲାଗବା? ହଁ। ଏ ପିଲା, ହଁ। ଆରେ ମାଫି ମାହାଲିଆ ମିଲୁଛେ, ମାଫି ମାହାଲିଆ ମିଲୁଛେ, ମାଫି ମାହାଲିଆ ମିଲୁଛେ, ମାଫି ମାହାଲିଆ ମିଲୁଛେ। ଆରେ ନାଇଁ ଲାଗେ ପଏସା ରେ। ବାବା ନାମ ନିଶାକେ ଢକ ଢକ ପିରେ ମନ। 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 ଅରୁଣ ଭାଇ, ତମକୁ ମୁଇଁ ଟିଙ୍ଗାଲୁ ଗାହକଟେ ବୋଲି ଜାନିଥିଲି। ହଁ, ହଁ। ରାମ ଟିଙ୍ଗାଲୁ ବୋଲି ଜାନିଥିଲି ଭାଇ। ହଁ, ହଁ। ହେଲେ ମୁରୁଖ ଗାହକ ବୋଲି ଆଜକା ଜାନଲି। ହଁ, ହଁ। ମୁଇଁ କେତେବେଲେ ସୁଳ କଣ୍ଠ ବୋଇଲି ହୋ ଭାଇ। ହଁ, ହଁ। ତୁମ ଅବଶ୍ୟ ହେନ୍ତା ଜିନିଷ ମାନେ କାଁ କରବ? ହଁ। ଜନେ ତମକୁ ଢୁଡା ଦେଖେଇ ପାରବା। ହଁ। ଢୁଡା ନୁ ଧରି ଆନବାର ତୁମର କରେଇ ଥି ପକାବା କେଁ? ହଁ, ହଁ। କେଭେ ନାଇଁ ପକା ଭାଇ। ହଁ। ମୁଇଁ ସଭା ଥି ଠକବାର ମୋର ଅଧିକାର ନାଇନ। ନାଇନ। ଯାହା ନାହେଲେ ନାଇଁ ଜାନି ବୋଲମା। ହଁ, ହଁ। ହେଲେ ପଢ଼ଲେ କାଣା ମୁଇଁ ବୋଲି ଦେବ ଭାଷା ସଂସ୍କୃତ ଯେ ସେ ଭାଇକେ ଭଲ୍ ନାଇଁ ଲାଗଲା। ହଁ, ହଁ। ସଂସ୍କୃତ ଟା କାଁ ଭାଷା ହୋ? ହଁ, ହଁ। ତମକୁ ପୁରା ରେକର୍ଡିଂ କରା ଗଲେ ଲୋକକୁ ପଚରାବ ବୁଝେ? ହଁ। ତାତ, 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 ତାତ। ହଁ, ହଁ। କଥୟ ହର କୁଳୟଙ୍କୃତ ସମ୍ପ୍ରଦାନ। ହଁ। ତତ୍ ଶ୍ରୁତ୍ବା ଚନ୍ଦ୍ରମୌଳି ନତ ମୁଖ କମଳଂ ଜାତ ଲଜ୍ଜା ବଭୂବ। ହଁ। ବ୍ରହ୍ମାବାଦୀ ତଦନିତ ଶୃଣୋତ ହର କଳଂ। ହଁ। ବେଦକଣ୍ଠ ଉଗ୍ରକଣ୍ଠ। ହଁ। ଶ୍ରୀକଣ୍ଠ ନୀଳକଣ୍ଠ ପ୍ରହସିତ ବଦନଂ। ହଁ, ହଁ। ପାତୁ ବଃ ଚନ୍ଦ୍ରଚୂଡ଼ଂ। ଭାଇ, ମୋର୍ ହେତ୍କି ସାହସ ନାଇନ ଯେ ମୁଇଁ କାବ୍ୟ ଲେଖ୍ମି ସଂସ୍କୃତ ଥି। ହଁ, ହଁ। କବି ମାନେ ଲେଖି ଦେଇଛନ୍, ଆମର୍ ଧର୍ମ ହେଉଛେ କହେବାର୍ଟା। ହଁ, ହଁ। ହେଲେ ତୁମେ ସେ ଜିନିଷ ମାନେ ବହରେଇ ପାରଲେ କେନ ଭଲ୍ ଲାଗତା। ହଁ, ହଁ। ଭଜନ ଦୁଇ ତିନିଟା ଗାଉଛ, ପିରିୟଡ଼ ସରି ଯାଉଛେ। ହଁ, ହଁ। ବାବୁରେ। ହଁ। ଆରେ ଓଁ ନମଃ ଶିବାୟ, ଓଁ ନମଃ ଶିବାୟ, ଓଁ ନମଃ ଶିବାୟ, ଜୟ ମହାକାଳ। ଓଁ ନମଃ ଶିବାୟ, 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 ଜୟ ମହାକାଳ। ବାବୁରେ, ଶିବ ତାଣ୍ଡବ ହେବା। ଆରେ ଜଟାଟବୀ ଗଳ ଜଳ ପ୍ରବାହ ପାବିତ ସ୍ଥଳେ କଳେବର କଳ୍ପିତ ଭୁଜଙ୍ଗ ତୁଙ୍ଗ ବାଳିକା। ଓଁ ନମଃ ଶିବାୟ, ଓଁ ନମଃ ଶିବାୟ, ଓଁ ନମଃ ଶିବାୟ, ଜୟ ମହାକାଳ। ଓଁ ନମଃ ଶିବାୟ, ଓଁ ନମଃ ଶିବାୟ, ଓଁ ନମଃ ଶିବାୟ, ଜୟ ମହାକାଳ। ଡମ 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 ନିନାଦ ଡମରୁମୟ ଚକୋର ଚଣ୍ଡ ତାଣ୍ଡବ ତନୁ ଶିବ ଶିବ। ଓଁ ନମଃ ଶିବାୟ, ଓଁ ନମଃ ଶିବାୟ, ଓଁ ନମଃ ଶିବାୟ, ଜୟ ମହାକାଳ। ଏ ପିଲା, ଶିବ ତାଣ୍ଡବ ତାର ସିରିଏଲ ହିସାବେ ଆଉଥିବା। ହଁ, ହଁ। ଜଟା କଟା ହସ ଭ୍ରମ ଭ୍ରମ ନିଲିମ୍ବ ନିର୍ଝରି କିଲୋଳ ବୀଚିବଲ୍ଲରୀ ବିରାଜମାନ ମୂର୍ଦ୍ଧନି। ଓଁ ନମଃ ଶିବାୟ, ଓଁ ନମଃ ଶିବାୟ, ଓଁ ନମଃ ଶିବାୟ, ଜୟ ମହାକାଳ। କିଶୋର ଚନ୍ଦ୍ରଶେଖର ରତି ପ୍ରତିକ୍ଷଣ ତବ। ଓଁ ନମଃ ଶିବାୟ, ଓଁ ନମଃ ଶିବାୟ, ଓଁ ନମଃ ଶିବାୟ, ଜୟ ମହାକାଳ। ଧରାଧର। ଆଜି ମୁହେଁ ତ କହିଦେଲେ, ହଁ, ହଁ। ଯେ ଭଗବାନକୁ କାଁ କରି ଜଣ ଲାଗି କରଉଛୁ। ହଁ, ହଁ। କାରଣ କାଣା ବୋଲିଦେଲେ। ହଁ, ହଁ। ତାରପରେ ଏଥର ଗୀତଟେ ଉଠାଲେ। ହଁ। ଆହେ। ସରିଗଲା ତ କାଁ ଥିର୍ ଲାଗି ଯେ କିଏ କାହାକେ କହୁଛେ କିଏ ଜାଣିଛେ। ହଁ, ହଁ। ଭାଇ, ମୁହେଁ ଯେନ୍ତା କହୁଛ ତୁମର କାମ ନାଇଁ ହେବାର। ହଁ, ହଁ। ବୁଝିଲୁ, ଦିନକର କଥା ସୋର ପଡଲା। ହଁ। ବହିର ନାଁ ହେଉଛେ ପଞ୍ଚତନ୍ତ୍ର। ହଁ, ହଁ। ପୃଷ୍ଠା ହେଲା 44। ହଁ। ଶ୍ଲୋକ ସଂଖ୍ୟା ହେଲା 6। ହଁ। ଇଟା ଗୁଟେ କାହାଣୀଟେ ଅଛେ ଆଜ୍ଞା ପଞ୍ଚତନ୍ତ୍ର ଥି। ହଁ, ହଁ। ଟିକେ ସମିଆ ଦେ, 3 ମିନିଟ ଲାଗବା। ହଁ। ଯେ ଆଜ୍ଞା, ଗୁଟେ କୁଲିହା କହୁଛେ, ହଁ। ତାର ଛୁଆକେ, ତାର ମାନେ ମା କୁଲିହା କହୁଛେ ଛୁଆ କୁଲିହାକେ। ହଁ, ହଁ, ହଁ। କାଁ ବୋଇଲା ଜାଣିଛ ଭାଇ? କାଁ ବୋଲଛେ? ସୁରୋସି କୃତବିଦ୍ୟୋସି, ହଁ। ଦର୍ଶନୟୋସି ପୁତ୍ରକ, ହଁ। ଯସ୍ମିନ୍ କୂଲେ ତ୍ୱମୁତ୍ପନ୍ନ, ହଁ, ହଁ। ଗଜସ୍ତତ୍ର ନ ହନ୍ୟତେ। ହଁ, ହଁ, ହଁ। ଭାଇ, ତୁମେ ଦେବ ଭାଷା ବୋଇଲେ ବିରଜୁ ଯାଇ ତାର ଅର୍ଥ କାଣା ବାହାରୁଛି? କାଣା? ଯେ ମା କୁଲିହାଟା କହେଲା ତାର ଛୁଆ କୁଲିହାକେ, ହଁ, ହଁ। ସୁରୋସି କୃତବିଦ୍ୟୋସି। ହଁ। ରେ ପୁତ୍ର, ହଁ। ସୁରୋସି, ତୁଇ ବୀର ଆଉ, ହଁ, ହଁ। ତୁଇ ବଳବାନ ଆଉ ମୁଇଁ ଜାନିଛେଁ। ହଁ। କୃତବିଦ୍ୟୋସି। ହଁ। ତୁଇ ଜଙ୍ଗଲେ ବୁଲି ବୁଲି ଶିକାର କରି ପାରବୁ, ତୋର କ୍ଷମତା ଅଛି। ହଁ, ହଁ। ହେଟା ବି ମୁଇଁ ଜାନିଛେଁ। ହଁ। ଦର୍ଶନୟୋସି ପୁତ୍ରକ। ହଁ, ହଁ। ତୁଇ ଦେଖବାର୍ ଲାଗି ବି ସୁନ୍ଦର ଅଛୁ, ଠିକ୍ ହେ। ହଁ। ହେଲେ ଗୁଟେ କଥା ରେ ପୁତା, ହଁ। ଯସ୍ମିନ୍ କୂଲେ ତ୍ୱମୁତ୍ପନ୍ନୋ। ହଁ, ହଁ, ହଁ। ଯେନ୍ ବଂଶେ ତୁଇ ଜାତ ହେଇଛୁ, ହଁ। ଗଜସ୍ତତ୍ର ନ ହନ୍ୟତେ। ହଁ। ସେ ବଂଶେ ଆଜ୍ ତକ୍ କେହି ହାତୀକେ ନୁହେଁ ମାର। ହଁ, ହଁ। ଆର୍ ତୋତେ ମୁଇଁ କେନ୍ତା କରି ହାତୀ ନିକେ ପଠାମି ଲଡ଼ବାର୍ ଲାଗି ବଏଲା। ହଁ, ହଁ। କୁଲିହା ଆର୍ ହାତୀ ସମାନ କରବୁ। ହଁ। ଭାଇ, କୀର୍ତ୍ତନ ଥି ଅନେକ କଥା ଅଛେ। ହଁ। ତୁମେ ଆଖଡ଼ା କରି କରି ଭଜନ ଗାଉଛ। ହଁ। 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 ହଁ, ହଁ। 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 ବ୍ରହ୍ମ ରୂପେଣ ଲାବଣ୍ୟ ରସ ମାଧୁରୀ। ମାଧୁରୀ। ନମୋ ନମଃ। ମୁଇଁ କହେଲେ ଫେର୍ ରାଗ ହଉଛନ୍ ଯେ, ଖୋଲ ଯେନ୍ ଇନ ରଖିଥିଲେ ମୋର୍ ଭାଇ, ଇଟା କାଣା ହେବ? ଇଟା ହଉଛେ ମଳଦ୍ୱାର ରେ ବାବୁ। ଇ ବ୍ରହ୍ମକେ ମଳଦ୍ୱାର ଥି ସଂଯୋଗ। ଭାଇ, କୀର୍ତ୍ତନ ନା ଆରମ୍ଭ ହେବାର ଆଗରୁ ହଁ। ଗୁଟେ ଆଣିଦେଲେ, ଆଣିଦେଲୁ ଆର୍ ତାପରେ ଖୋଲ ବଜେଇଛୁ। ନାଇଁ, ସେଟାକେ ମଳଦ୍ୱାର ଥି ଉଲେଇକରି ବଢ଼େଇବା। ହେ ଭୁଲ ଆମର୍ ନ ନାଇଁ ହୁଏ ଭାଇ। ଗୁଟେ ଖୋଲ ଆଗରେ ଉଲାଲୁ। ହଁ। ଗୁଟେ ଖୋଲ ପଛାଡ଼େ ଉଲାଲୁ। ହଁ। ନାଗରାକେ ମୁଡ଼େ ନାଇଁ ପୁହି ଦେଇଛୁ ରେ। ଇଟା ମୋର୍ ବାବଲିର୍ ଭାଇ ଭୁଲ ନୁହେଁ। ହଁ। ମେନ୍ ହେଲା ଚରୁହା। ବୁଝିଲୁ କି? ଚରୁହା ନାଇଁ ଥିଲେ ବିରାଟର ଗାଏ ଯାଏ ପାରି ତାଇଁ ଯାଏ ପରେ। ହଁ, ହଁ, ହଁ। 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 ହଁ, ହଁ। ଶମ୍ଭୁ। ମା ଗଙ୍ଗେ ଜାନବେ ରେ ବାବୁ। ହଁ। ହଁ। ଛାଡ଼ିଆ ଛାଡ଼ିଆ ଗୁଟେ ଗୀତ ଆସବା। ଆରେ ଛଅ ଖଣ୍ଡ କାଠରେ ତୋର ସଜା ହେବ କୋକେଇ। ଛଅ ଖଣ୍ଡ କାଠରେ ତୋର ସଜା ହେବ କୋକେଇ। ଚାଲଲ କା ଭାଇ? ହଁ। ଆରେ ଛଅ ଖଣ୍ଡ କାଠରେ ତୋର ସଜା ହେବ କୋକେଇ। ଛଅ ଖଣ୍ଡ କାଠରେ ତୋର ସଜା ହେବ କୋକେଇ। ରେ ମନ, ହଁ। ଏ ନିଦ ଲାଗି ଯିବ ରେ, ଉଠି ପାରିବୁ ନାହିଁ। ନିଦ ଲାଗି ଯିବ ରେ, ଉଠି ପାରିବୁ ନାହିଁ। ନିଦ ଲାଗି ଯିବ ରେ, ଉଠି ପାରିବୁ ନାହିଁ। धुन काजल लगाए दिल में रात हो गई। ତୁଇ ଫେର୍ ବାବଲି ଆସୁ ମୂଷା ଛୁଆ। ଏ ବାବୁ, 90 କେଜି ଖାଲି ହାଡ଼ ଅଛେ ପରେ। 90 କେଜି ହାଡ଼ ଅଛେ। ଆର୍ ମାଂସଟା ହିସାବ ନୁହେଁ କର। ଆର୍ ଟୋଟାଲ ପରେ କେଜି। ଖାଲି ହାଡ଼ ଅଛେ 90 କେଜି ଲେକେ। ସ୍କୁଲ ପଢ଼ି ଗଲେ ସ୍କୁଲକେ ମାଷ୍ଟର ତମକୁ ଆଗାଡ଼ର ବେଞ୍ଚ ଥି ବସଉଥିବା ବୋ ପିଲେ। ହଁ, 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 ହଁ। 90 କେଜି ହାଡ଼। ହଁ। ମାଂସ ନାଇଁ ହିସାବ କରି। ହଁ। ଆର୍ ସମୁଦାୟ ଓଜନ ହଉଛେ 28 କେଜି। ଏ ପିଲା, ପୁରା ମାଷ୍ଟର ବାଡ଼ି ଧରିକରି ଘର ତକ୍ ନରଦାବା। କାଁ ବୋଲଛେ? ଛଅ ଖଣ୍ଡ କାଠରେ ତୋର ସଜା ହେବ କୋକେଇ। ଛଅ ଖଣ୍ଡ କାଠରେ ତୋର ସଜା ହେବ କୋକେଇ। ଛଅ ଖଣ୍ଡ କାଠରେ ତୋର ସଜା ହେବ କୋକେଇ। ମାନୁଛନ୍, ବାଜନା ଗୁଡ଼ା ତ ଦେଖା। ଏ ନିଦ ଲାଗିଯିବ ରେ, ଉଠି ପାରିବୁ ନାହିଁ। ନିଦ ଲାଗିଯିବ ରେ, ଉଠି ପାରିବୁ ନାହିଁ। ନିଦ ଲାଗିଯିବ ରେ, ଉଠି ପାରିବୁ ନାହିଁ। ଆରେ ଯେନ୍ କଥା ତୋର କର୍ମେ ନାଇଁ, ନୁରଲେ ଖୁଜଲେ ପାଇବୁ କାହିଁ? ହା, ହା, ହା। ମାଛ ମାରି ଗଲୁ ପାଇଲୁ ଠୁରୁ, ଦେ, ଦେ। ଆର୍ ବନ୍ଧେ ହଜେଇ କେନାଲେ ନୁରୁ ବେଲା। ଆହା। କାଁ ବୋଲଛେ? ଆହା। ଦେଖୁ ଦେଖୁ ହେବୁ ପାଉଁଶ, ହେଲି ବିଧି ବଳେ ଜଇ। ଦେଖୁ ଦେଖୁ ହେବୁ ପାଉଁଶ, ହେଲି ବିଧି ବଳେ ଜଇ। ଦେଖୁ ଦେଖୁ ହେବୁ ପାଉଁଶ, ହେଲି ବିଧି ବଳେ ଜଇ। ଏ ନିଦ ଲାଗିଯିବ ରେ, ଉଠି ପାରିବୁ ନାହିଁ। ନିଦ ଲାଗିଯିବ ରେ, ଉଠି ପାରିବୁ ନାହିଁ। ନିଦ ଲାଗିଯିବ ରେ, ଉଠି ପାରିବୁ ନାହିଁ। ରେ ମନ, ଆହା। ତୁଇ ଯେନ୍ ଗର୍ବ କରୁଛୁ, ଏଟା କେତେ ଦିନ? ଆହା। ଜଳି ଯିବ ନିଆଁ, ସରିବ ଦୁନିଆ, ତୋ ଖେଳ ଅଢ଼େଇ ଦିନିଆ। ଜଳି ଯିବ ନିଆଁ, ସରିବ ଦୁନିଆ, ତୋ ଖେଳ ଅଢ଼େଇ ଦିନିଆ। ଜଳି ଯିବ ନିଆଁ, ସରିବ ଦୁନିଆ, ତୋ ଖେଳ ଅଢ଼େଇ ଦିନିଆ। ଫିଲ୍ମ ଦେଖିଛୁ କି ନି? ଆହା। ଗାନା ଥି କେନ୍ତା ଠେକା ଅଛେ? ଆହା। ଯାହା ଦେଖିଛୁ ସବୁ ମିଛ ମାୟା। ଯାହା ଦେଖିଛୁ ସବୁ ମିଛ ମାୟା। ଯାହା ଦେଖିଛୁ ସବୁ ମିଛ ମାୟା। ଏ ମନ, ଆହା। ମାଟି ଘଟ ମିଶିବ ତୋର, ହଲିନେ ମାଟିରେ ଯାଇ। ମାଟି ଘଟ ମିଶିବ ତୋର, ଦିନେ ମାଟିରେ ଯାଇ। ମାଟି ଘଟ ମିଶିବ ତୋର, ଦିନେ ମାଟିରେ ଯାଇ। ଏ ନିଦ ଲାଗିଯିବ ରେ, ଉଠି ପାରିବୁ ନାହିଁ। ନିଦ ଲାଗିଯିବ ରେ, ଉଠି ପାରିବୁ ନାହିଁ। ନିଦ ଲାଗିଯିବ ରେ, ଉଠି ପାରିବୁ ନାହିଁ। ଶୁଇକିରି, ଉଲେଇ ହେଇକିରି, ପଛାଡ଼େ ଲଦିକିରି, ରଙ୍ଗି ରଙ୍ଗି, ଘେସରି ଘେସରି ଯେନ୍ ବଜଉଥିଲେ, ଆହା। କୀର୍ତ୍ତନିଆ ମାଟେ ହଉ, ଆହା। ଲୋକ୍ କାଣା ଭକୁଆ ଅଛନ୍? ଏ ନିଦ ଲାଗିଯିବ ରେ, ଉଠି ପାରିବୁ ନାହିଁ। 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 ନିଦ ଲାଗିଯିବ। ଲାଗି ଜୀବରେ ଉଠି ପାରିବୁ ନାହିଁ। ନିଦ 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 ଲାଗି ଜୀବରେ ଉଠି ପାରିବୁ ନାହିଁ। ଏ ଦାସେ ଜାଣିଥା ହୋ, ଏ ତ ଠକା ଠକି ପାଠ ନୁହଁ। ଦାସେ ଜାଣିଥା ହୋ, ଏ ତ ଠକା ଠକି ପାଠ ନୁହଁ। ଦାସେ ଜାଣିଥା ହୋ, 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 ଠକା ଠକି ପାଠ ନୁହଁ। ଆମର ଭାଇ ଗୁଟେ ସ୍ୱର ଗାଉଥିଲେ, ସେ ଗାହାଣୀ ଗଣ୍ଠି, ହାଫ ପ୍ୟାଣ୍ଟ ପିନ୍ଧିକିରି ବାୟା ଯେନ୍ ବାହାରସି। କାଣା କାଣା କୀର୍ତ୍ତନ ଥି ତୁମେ ଉନ୍ନତି କରୁଛ ଭାଇ ଦିନକେ ଦିନ। ଖାଲି କପି, ସବୁ ଜିନିଷର କପି ଖାଲି। କାଁ ବୋଲଛେ? ଏ ଦାସେ ଜାଣିଥା ହୋ, ଏ ତ ଠକା ଠକି କଥା ନୁହଁ। ଦାସେ ଜାଣିଥା ହୋ, ଠକା ଠକି ପାଠ ନୁହଁ। ଦାସେ ଜାଣିଥା ହୋ, ଠକା ଠକି ପାଠ ନୁହଁ। ଦାସେ ଜାଣିଥା ହୋ, ଠକା ଠକି ପାଠ ନୁହଁ। ଆରେ ବଙ୍କା ବଙ୍କି ଛାଡ଼, ମୂଲା ନାହିଁ ମାର। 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 ଆରେ ଗାଲି ଲଗା କାଳ ମୁହଁ। ଦାସେ ଜାଣିଥା ହୋ, ଠକା ଠକି ପାଠ ନୁହଁ। ଦାସେ ଜାଣିଥା ହୋ, ଠକା ଠକି ପାଠ ନୁହଁ। ଦାସେ ଜାଣିଥା ହୋ, ଠକା ଠକି ପାଠ ନୁହଁ। ଅରୁଣ ଭାଇ, ଆରେ ଡରି ଥରି ହରି ହରି କହିଲେ କି କାଳ ପଳାଇବ ହଟି। ଡରି ଥରି ହରି ହରି କହିଲେ କାଳ ପଳାଇବ ନାହିଁ। ଡରି ଥରି ହରି ହରି କହିଲେ କାଳ ପଳାଇବ ନାହିଁ। ଡରୁଥିବୁ ଡରେ ତୁଇ ହରି ହରି ଶିବ ଶିବ ବୋଇଲେ ହେଲେ ଯମ ଛାଡ଼ିକିରି ଯିବା। କାଁ ବୋଲଛେ? ଆରେ ବ୍ରହ୍ମଜ୍ଞାନୀ ବୋଲି ଉପରେ ଦେଖାଉ ବୁଲୁଥାଉ ଚିତା କାଠି। ବ୍ରହ୍ମଜ୍ଞାନୀ ବୋଲି ଉପରେ ଦେଖାଉ ବୁଲୁଥାଉ ଚିତା କାଠି। ବ୍ରହ୍ମଜ୍ଞାନୀ ବୋଲି ଉପରେ ଦେଖାଉ ବୁଲୁଥାଉ ଚିତା କାଠି। ଆରେ ମରଣର କାଲେ ଯଦି ନିଦ୍ରା ଗଲେ, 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 ମରଣ କାଲେ ନିଦ୍ରା ଗଲେ, ଯମ କି ଛାଡ଼ିଦେବ ଭଲେ? ବେଶ। ଆରେ ଯମ କି ଛାଡ଼ିବ କୁହ? ଦାସେ ଜାଣିଥାଅ, ଠକା ଠକି ପାଠ ନୁହଁ। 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 ବାବୁ ସୁନୀଲ, ଆମର ଭାଇ କାରଣ ନାଇଁ ବତେଇ, ଆମେ କାରଣ ବତାମା। କାଏଁଥି ଲାଗି ଶିବଙ୍କୁ ଜଳଟା ଭଲ୍ ଲାଗ୍ସି? ହଁ, ହଁ। ଆଏଁ? ହଁ। ସଭେଇ କଥା ଆମେ ଜାଣିଛୁ। ହଁ। ବାବୁରେ। ଓ। ଆରେ ଦିନେ ସକଳ ଦେବଗଣ କରନ୍ତି ସମୁଦ୍ର ମନ୍ଥନ। କରନ୍ତି ସମୁଦ୍ର ମନ୍ଥନ। ଆରେ କରନ୍ତି ସମୁଦ୍ର ମନ୍ଥନ। କରନ୍ତି ସମୁଦ୍ର ମନ୍ଥନ। କରନ୍ତି ସମୁଦ୍ର ମନ୍ଥନ। ଯେତେବେଲେ ଦେବତା ଦୈତ୍ୟ ମିଶିକିରି ସମୁଦ୍ର ମନ୍ଥନ କରିଛନ୍, ହଁ। କାଣା ହେଇଛେ? ହଁ। ଆରେ ତହିଁରୁ ଉପୁଜିଲା ବିଷ ପାନ କରିଲେ ଉମା କିଶ। ପାନ କରିଲେ ଉମା କିଶ। ପାନ କରିଲେ ଉମା କିଶ। ଭାଇ, ସମୁଦ୍ର ମନ୍ଥନରୁ 14ଟା ରତ୍ନ ବାହାରିଥିଲା ଆଜ୍ଞା। ବେଶ, ବେଶ। ହଁ। ସେଟା କାଁ କାଣା? ହଁ। କ୍ଷୀରାବ୍ଧି ମନ୍ଥନେ ସୁରାସୁରଗଣ ଧୃତ୍ବା ଗିରିମନ୍ଦରମ୍। ହଁ। ମନ୍ଥନେ ଚତ୍ପତି ପାରିଜାତ କୁସୁମମ୍ ରତ୍ନାଦି ଐରାବତମ୍। ହଁ। ହଂସ କାଳକୂଟ ବିମାନ ସହିତମ୍ ରମ୍ଭାଦି କନ୍ୟାଷ୍ଟକମ୍। ହଁ, ହଁ। ଲକ୍ଷ୍ମୀ ବିଧୁ ସୁଧା ଘଟଶ୍ଚ ସହିତମ୍ ସଞ୍ଚିତ ପାନାର୍କତ୍ରୟ। ହଁ, ହଁ। ସମୁଦ୍ର ମନ୍ଥନ ଯେତେବେଲେ କରାହେଲା, ହଁ, ହଁ। ପହେଲା ବିଷ ବାହାରଲା। ହଁ। ବୁଝଲୁ? ହଁ। ରତ୍ନ ସାଙ୍ଗେ ବିଷ ବାହାରିଛେ। ହଁ, ହଁ। ତାରପରେ କାଳକ୍ରମେ ମଦ, ହଁ। ଯେନ୍ଟା ସୁରା କହୁଛୁ। ହଁ, ହଁ। ଇ ମଦର ଉତ୍ପତ୍ତି ବି ସମୁଦ୍ର ମନ୍ଥନନୁ ହେଇଛେ ଆଜ୍ଞା। ହଁ, ହଁ। ଫେର ବି 14ଟା ରତ୍ନ ବୋଲିକିରି କୁହାଯାଉଛି। ହଁ, ହଁ। ବିଷ ବି ରତ୍ନ ହେଇଛେ ଆର୍ ମଦ ବି ରତ୍ନ ହେଇଛେ। ହଁ, ହଁ। କାଏଁଥିର୍ ଲାଗି କହେବ ତ ଭାଇ? ହଁ, ହଁ। ବିଷକେ କି ରତ୍ନ ବୋଲବାର କଥା? ହଁ, ହଁ। କିନ୍ତୁ ରତ୍ନ ବୋଲି ତାହାକେ ସମ୍ବୋଧନ କରାଯାଇଛେ। ହଁ, ହଁ। ଯେତେବେଲେ ପହେଲା ବିଷ ବାହାରିଛେ, ହଁ, ହଁ। ଭଗବାନ ଶିବଙ୍କୁ ଡାକଲେ ହଁ। ସବୁ ଦେବତାମାନେ। ହଁ। କାଁ ବୋଲିକିରି? କାଁ ବୋଲି? ଦେବତାମାନେ ପହେଲା ଯାଇଛନ୍ କାହାର୍ ନିକେ? ହଁ, ହଁ। ବିଷ୍ଣୁଙ୍କର ନିକେ। ହଁ। ହଁ। ତାରପରେ ସବେ ଦେବାଦିଦେବ ମହାଦେବଙ୍କୁ ଚିନ୍ତା କଲେ। ହଁ। କାଁ ବୋଲି କହୁଛନ୍? କାଁ ବୋଲି? ଆରେ ତୁମ୍ଭେ ନ ରଖିଲେ ଏ ପ୍ରମାଦ କାଳେ, ତୁମ୍ଭେ ନ ରଖିଲେ ଏ ପ୍ରମାଦ କାଳେ। ତୁମ୍ଭେ ନ ରଖିଲେ ଏ ପ୍ରମାଦ କାଳେ, ତୁମ୍ଭେ ନ ରଖିଲେ ଏ ପ୍ରମାଦ କାଳେ। ସୃଷ୍ଟି ହେବ ନରକାର, ଏବେ ରକ୍ଷା କର, ରକ୍ଷା କର, ଆହେ ଶିବ ଶଙ୍କର, ଏବେ ରକ୍ଷା କର।